Welcome back to my new vlog. Good morning. ତ ଏଇଟା ଆମେ ସମସ୍ତେ ସକାଲୁ ବାହାରି ଗଲୁ ଗୁପ୍ତେଶ୍ୱର। ଆପଣମାନେ ଗଲା ଭିଡ଼ିଓରେ ଦେଖିଥିଲେ ଦେଓମାଳି, ସବୁ ପ୍ରକାର ମନ୍ଦିର ପରିସର, ହନୁମାନ ବାଟିକା, ଏସବୁ, ମାନେ କଣ୍ଟା ମାଉସିନୀ ମାଙ୍କୁ ଦର୍ଶନ ବି କରିଥିଲେ। ତ ଗଲା ଭିଡ଼ିଓରେ ଆମେ ଶନିବାର ଦିନ ଏଇଟା ବୁଲି ଦେଇଥିଲୁ। ନେକ୍ସଟ ଏଇଟା ସଣ୍ଡେ ଦିନ ପ୍ଲାନ୍ କରିଥିଲୁ ଗୁପ୍ତେଶ୍ୱର ଟେମ୍ପଲ। ସେ ସାଇଡ୍‌ରେ ପବନ ନେବା। ତ ଏଇଟା ଦେଖୁନ୍, ଆମେ ଗୁପ୍ତେଶ୍ୱର ଟେମ୍ପଲ ମାନେ ପହଞ୍ଚି ଗଲୁ। ନା, ଟିକେ ବ୍ୟାକଗ୍ରାଉଣ୍ଡ ଟିକେ ନେଇ। ଏଇ ଜାଗାରେ ମାନେ ପାର୍କ କରିଦେଲୁ ଗାଡ଼ି ଆମର, ଆଉ ଏଇଟା ଚାଲି ଚାଲି ଯାଉଛୁ। ପୁରା ହାଫ୍ କିଲୋମିଟର ବାକି ହେବା, ଆଉ ଚାଲି ଚାଲି ଯିବେ। ଆଉ ମାନେ ସାଇଡ୍ ଆଡ଼େ ସବୁ ବିକ୍ରି ହଉଛି, ଝୁଣା, ଆଉ ବାକି ମନ୍ଦିର, ମାନେ ସବୁ ଭୋଗ, ଆଉ ଇଆଡ଼େ ତ ପ୍ରାୟ ଆଉ ସିନ୍ଦୁର ସବୁ ବିକ୍ରି ହଉଛି, ଆପଣମାନେ ଆସିଲେ ଜାଣିପାରିବେ। ତ ନେକ୍ସଟ ଆପଣମାନଙ୍କୁ ସଜେଷ୍ଟ କରୁଛି କି କୋରାପୁଟ ପ୍ଲାନ୍ କରିବେ। କୋରାପୁଟରେ ବହୁତ ବୁଲିବାର ଜାଗା ଅଛି। ଆମେ ତ 2 ଦିନ ପ୍ଲାନ୍ କରିଥିଲୁ, ଆପଣମାନେ 4-5 ଦିନ ଟିକେ ପ୍ଲାନ୍ କରିବେ। 4-5 ଦିନରେ ବହୁତ ବଢ଼ିଆ ବୁଲି ପାରିବେ। ଆମେ 2 ଦିନରେ ମାନେ ଶନିବାର ଦିନ ସବୁ ମନ୍ଦିର ପରିସର ବୁଲିଦେଲୁ ଇଆଡ଼େ କୋରାପୁଟ, ରବିବାର ଦିନ ଏଇଟା ଗୁପ୍ତେଶ୍ୱର ଟେମ୍ପଲ ଆମେ ପ୍ଲାନ୍ କରିଦେଇଛୁ। ତ ଏଇଟା ସକାଳେ ସମସ୍ତେ ଏଇଟା ଭୋଲେ ବାବା ଦର୍ଶନ କରି। ସମସ୍ତେ ଏଇଟା ଆମେ ଚାଲି ଚାଲି ଯାଉଛୁ। ଦେଖୁନ୍, ହଜବେଣ୍ଡ ଆଉ ମଝି ଏଇଟା ମହାଦେବ ବାବାର ଫଟୋ ଇନୁ ଅଛେ ବେଲେ ଟିକେ ଫଟୋ ଉଠେଇ ଦଉଛନ୍। ଫଟୋ ଉଠାବେ। ଯିବେ ଆପଣମାନେ, ମହାଦେବ ବାବାଙ୍କୁ ଦର୍ଶନ କରିବେ। ଏଇଟା ଦେଖୁନ୍ ପ୍ରଥମ ଦ୍ୱାର, ଫାର୍ଷ୍ଟ ଗଲା ବେଲେ ପ୍ରଥମ ଦ୍ୱାରକୁ ଦର୍ଶନ କରିବେ। ତ ଆମେ ଏଇଟା ଦର୍ଶନ ନାଇଁ କରିଥାଇ, ମାନେ ମହାଦେବ ବାବାଙ୍କୁ ଦର୍ଶନ କରିକି ଆସିଲା ବେଲେ ଆମେ ପ୍ରଥମ ଦ୍ୱାରକେ ଯାଇଥିଲୁ। ଆପଣମାନେ ଫାର୍ଷ୍ଟ ପ୍ରଥମ ଦ୍ୱାରକେ ଯିବେ, ତାପରେ ଇଆଡ଼େ ମହାଦେବ ବାବାକୁ ଦର୍ଶନ କରି ଯିବେ। ଇଆଡ଼େ ଦେଖୁନ୍, ଆମେ ଭୋଗ ନେଇଗଲୁ, ଆପଣମାନେ ଇନୁ ଭୋଗ ନେଇ ପାରବେ। ଆଉ ଇନୁ ଚପଲ ମାନେ ସାଇଡ୍‌କୁ ଚପଲ ମାନେ ରଖିଦେଲୁ। ଆଉ ଇଆଡ଼େ ନା ପ୍ରାୟ ମାନେ ମାଙ୍କଡ଼ ଅଛନ୍। ଆପଣମାନେ ଯଦି ଭୋଗ ଧରିକି ମାନେ ମହାଦେବ ବାବାଙ୍କ ଲାଗି ଯିବ ନା, ଭୋଗ ପୁରା ଛଡ଼େଇ କରି ନେଇଯାଏସନ୍ ଆଉ ମୋବାଇଲ ବି ନେଇଯାଏସନ୍। ଆପଣମାନେ ମୋବାଇଲ ଟିକେ ଦେଖିକରି, ପର୍ସ ଦେଖିକରି ଆଉ ଛୁଆମାନଙ୍କୁ ଦେଖିକରି। ଦେଖୁନ୍, ମାଇପି ମାନେ ଅଛନ୍। ମୋର୍ ଛୁଆ କେନ୍ତା ତାକୁ ଡାକୁଛେ। ଇଆଡ଼େ ପ୍ରାୟ 300-400 ସିଢ଼ି। ଭୋଲେ ବାବା। ତ ଇଆଡ଼େ ଆମେ ସିଢ଼ି ବାଟେ ଯିମୁ। ଆଉ ମୋବାଇଲ ତ ଏଲାଉ ନାଇଁ ନା ସାଙ୍ଗମାନେ। ଆଉ ମୁଇଁ ଇଆଡ଼େ ବାହାରୁ ବାହାରୁ ଟିକେ ଏଇଟା ଭିଡ଼ିଓ ସୁଟ୍ କରିଦଉଛେ। ଆପଣମାନେ ବିଲକୁଲ ବି ଭିଡ଼ିଓ କି ଫଟୋ ବିଲକୁଲ ବି ଉପରକେ ମାନେ ନାଇଁ ନେବେ ମୋବାଇଲ। ଭିଡ଼ିଓ ଫଟୋ ବିଲକୁଲ ବି ଏଲାଉ ନାଇଁନ। ଆପଣମାନେ ଯଦି ଭିଡ଼ିଓ କରୁଛନ୍ ବେଲେ ମାନେ 500 ଟଙ୍କା ଫାଇନ୍, ମୋବାଇଲ ବି ରଖିଦେବେ। ତ ମତେ ତ ରଖବାର୍ ନାଇଁନ, ତ ମୁଇଁ ଏଇଟା ବାହାରୁ ବାହାରୁ ଟିକେ ଫଟୋ ନେଇଯାଉଛେ। ମାଙ୍କଡ଼ମାନଙ୍କୁ ଟିକେ ଦେଖୁନ୍, ସାଇଡ଼୍‌ରେ ସବୁଆଡ଼େ ମାଙ୍କଡ଼। ତ ମୁଁ ଭୋଗ ପୁରା ମାନେ ଜାଗ୍ରତରେ ଏଇଟା ହଜବେଣ୍ଡକୁ ଦେଇ ଦେଇଥିଲି ଭୋଗ। ତ ଭୋଗ ମୁଇଁ ଧରିଥିଲି ବେଲେ ଗୋଟେ ମଙ୍କିଟେ ପାଖେ ଆସିଲା ବେଲେ ମୁଇଁ ହଜବେଣ୍ଡକୁ ଏଇଟା ଦେଇଦେଲି। ତ ଏଇଟା ଦେଖୁନ୍, ମଙ୍କିଟେ ଫେର୍ ବସିଛେ। ଇନୁ ଦୀପ ମାନେ ଜଲେଇ ଦେବେ ବାହାରେ। ଏଇଟା ଦେଖୁନ୍, ଭିତରକୁ ମହାଦେବ ବାବାଙ୍କୁ ଦର୍ଶନ କରି ଯିମୁ। ତ ମୋବାଇଲ ତ ଏଲାଉ ନାଇଁ ସାଙ୍ଗମାନେ, ତ ମୁଇଁ ମୋବାଇଲ ଭିତରକେ ଆଉ ନାଇଁ ନେଲି। ତ ଏଇଟା ଦେଖୁନ୍, ଆମେ ଦର୍ଶନ କରିକି ପଲେଇ ଆଇଲୁ। ଏ ସାଙ୍ଗମାନେ, ଆମେ ଆସିଛୁ ଗୁପ୍ତେଶ୍ୱର। ହାଏ। ତ ମହାପୁରୁ ଦର୍ଶନ କରିକିରି ପଲେଇ ଆଇନୁ। ଭିତରେ ମୋବାଇଲ ଏଲାଉ ନାଇଁନ ଯେହେତୁ, ଆପଣମାନଙ୍କୁ ମୁଇଁ ଦେଖେଇ ନାଇଁ ପାରିଲି। ଏଇଟା ଦେଖୁନ୍, କେତେଟା ଫଟୋ ବି ଆମେ ନେଇଗଲୁ। ଆଉ ଆସିଲା ବେଲେ ପଇଡ଼ ଟିକେ ପିଇଦେଲୁ ସାଙ୍ଗମାନେ। ଆପଣମାନେ ବି ପଇଡ଼ ପିଇବେ, ବହୁତ ହି ବଢ଼ିଆ ଲାଗଲା। ଆଉ ଇନୁ ନା ଦହି ସରବତ ବି ବିକ୍ରି ହଉଛେ, ପୁରା ପିଓର ଦହି, ଭଲ୍ ଲାଗଲା ମତେ। ମିଠା ବି ଦହି ବି ପିଇ ପାରବେ ଆଉ ଖଟା ବି ଦହି ପିଇ ପାରବେ। ଆଉ ଇଆଡ଼େ ଦେଖୁନ୍, ଆଗାଡ଼େ ଆମେ ପୁରା ଇଆଡ଼େ ହେଇକିରି ଝରଣା ଅଛି। ତ ଉପର ଅଥା ଲାଗଲା ନା? ଉପରକେ ଯିବାର୍ ଲାଗି ପଡ଼ବା ବେଲେ ମୁଇଁ ଆଉ ଝରଣା ଆଉ ନାଇଁ ଦେଖିଲୁ। ଏଇଟା ଦେଖୁନ୍, ତଲେ ଦେଖିଦେଉନ୍ ଝରଣା, ପୁରା ଉପରକେ ଯିବାର୍ ଲାଗି ପଡ଼ବା। ତ ଆପଣମାନେ ଆସବେ ବେଲେ ଝରଣା ଉପରକେ ଯାଇକିରି ଦେଖିପାରବେ ଆଉ ଫଟୋ ମାନେ ନେଇପାରବେ। ଆଉ ଇନୁ ଆମେ ଟିକେ ସରବତ ଟିକେ ପିଇଦେଲୁ ସମସ୍ତେ ଗୋଟେ ଗୋଟେ ଗ୍ଲାସ୍, ପୁରା ଖାଣ୍ଟି ଦହି, ବହୁତ ଖଟା ଲାଗଲା। ଟିକେ ପିମା। ଆପଣମାନେ ମିଠା ବାଲା ବି ପିଇ ପାରବେ। ତ ଏଛେନକା ଆମେ ଫିର୍ ଯାଉଛୁ ରିଟର୍ନ। କେତେ ବାଛୁଛ ମୋ ଭେସଲେଟ୍? ଛୁଆମାନେ ପିଙ୍କ କଲର ଦୁଇଟା ବାଛି ଦିଅ, ବଢ଼ିଆ ଲାଗ୍ବା ପିଙ୍କ କଲର। ହଁ, ଏକା ଏକା ବାଛ। ଏକା ଏକା ବାଛ। ଆପଣମାନଙ୍କୁ ହଁ, ହେଟା ବି ଭେସଲେଟ୍। ହଁ, ଚାଲ, ବଢ଼ିଆ ଦିଶେ। ହଁ, ଗୁଟେ ହାତେ। ହଁ, ତମେ ଏଇଟା ନିଅ। ହଁ, ଭେରି ଗୁଡ୍। ଭେରି ଗୁଡ୍। ହଁ, ଚାଲ। ହ୍ୱାଇଟ୍‌ଟା ନେବୁ ତ? ହଁ, ସେ ହ୍ୱାଇଟ୍‌ଟା ନେବା। ହ୍ୱାଇଟ୍‌ଟା ତ? ଜଣେ ପିନ୍ଧିଛ, ହେଇଗଲା ତ? ହଁ, ହେଟା ଚମକୁଛେ। ଚାଲ। ବଢ଼ିଆ ଲାଗୁଛେ, ଚାଲ। ଚାଲ, ବଢ଼ିଆ ଦିଶୁଛେ। ହଁ, ଚାଲ। ହଁ, ଚାଲ। ହଁ, ପଇସା ବାପା ଦେବେ। ମନ୍ଦିର ମାନେ ଦର୍ଶନ କରିକି ଆସିଲା ପରେ ଦେଖୁନ୍, ଆମେ ସବୁ ଦେଖିଛୁ, ଇଟା ଝୁଣା ଟିକେ ମୁଇଁ ଘିନଲି। ଏଟା କାଁ କରସନ୍? 2 କେଜି ଝୁଣା ଘିନଲି। ଆଉ ଇନେ ଚାଉଲ ଦେଖୁନ୍, ଖିରି ବନାବାର ଏଇଟା ଗୁଟେ ନୂଆ ପ୍ରକାର ହଳଦିଆ ଚାଉଲ ମୁଇଁ ଦେଖିଲି। ଇନେ ଦେଖୁନ୍, ହଳଦିଆ କଲର ଚାଉଲ ଆପଣମାନେ ବି ଦେଖବାକେ ପାଇବେ। ଆଉ ଇନେ ଦେଖୁନ୍, ସିନ୍ଦୁର ମାନେ। ଆମେ 2:30 ବଜେ ପଲାମୁ, ତ କାଣା ଖାଇକରି ଯାଉଛୁଁ, ଚାଲୁନ୍ ଦେଖାମି ଭାଉଜ କାଣା କାଣା ରାନ୍ଧିଛନ୍, କେତେ କେତେ ଆଇଟମ୍। ଇଆଡ଼େ ଅରୁଆ ଖାଇସନ୍, ତ ଅରୁଆ ଭାତ୍, ଇଟା ଦେଖୁନ୍ ଚିକେନ୍, ଇଟା ନୂଆ ପ୍ରକାର ଗୁଟେ ମଟନରେ କରିଛନ୍, ମୁଇଁ ତ ନାଇଁ ଜାନି। ଖାଇମା ତାର୍ ନା, ତ ମତେ ବହୁତ ବଢ଼ିଆ ଲାଗଲା। ତ ଦେଖୁନ୍, ନୂଆ ପ୍ରକାର ଗୁଟେ ଆଇଟମ୍। ଆଉ ଇଆଡ଼େ ଦେଖୁନ୍, ଚିକେନ୍ ପକୋଡ଼ା, ଏଇଟା ଚଟନି, ଏଇଟା ପାମ୍ପଡ଼, ଏଇଟା ମିର୍ଚା, ଏଇଟା ବି ଭାଉଜ ଗୁଟେ ନୂଆ ପ୍ରକାର ଦହି ପକେଇକିରି ଛାଣିଛନ୍। ଏଇଟା ହଉଛେ ଚାରୁ। ଏତେ ପ୍ରକାର ଆଇଟମ୍ କରିଛନ୍ ଦେଖୁନ୍। ତ ଚାଲୁନ୍ ଖାଇମା। ଚାରୁ। ଖାଇବୁ। ହଉ, ହଁ, କଣ ପିଲାଙ୍କ ପାଇଁ ଆଣିଛୁ ମା? ଓହୋ, ଭାଇକିରି। ତମର ଏନ୍ତା ପୁରା ଭଲ ଲାଗିବା। ମାନେ ରାଗ ଠିକ୍ କରିଛ, ଲୁଣି ସବୁ। ଏଇଟା ଗୋଟେ ନୂଆ ଆଇଟମ୍ ଯେ ମସ୍ତ ଲାଗୁଛେ। ଏଇଟା ପଖାଳ ଭାତ ସାଙ୍ଗେ ଖାଇବ ନା। ଭାଉଜ, ତମେ ଚିକେନ ପକୋଡ଼ା ମତେ ବତେଇ ଦେବ ତ, ବହୁତ ବଢ଼ିଆ କରୁଛ, ପୁରା ହୋଟେଲ ବି କରିପାରିବ। ମତେ ନା ରେସିପିଟା ବତାବ ତ, କେତେ ଆରାରୁଟ୍, କେତେ କଣ ପକଉଛ? ତ ସାଙ୍ଗମାନେ, ଆମେ ଫିର୍ ଷ୍ଟେସନ୍ ପଲେଇ ଆଇଲୁ। ଏଇଟା ଟ୍ରେନ୍ ତେ ଆମେ ବସିଦେଲୁ, ଯାଉଛୁ ଆମେ ସମ୍ବଲପୁର। ତ ଚାଲୁନ୍, ଫିର୍ ଦେଖାମା ନେକ୍ସଟ ବ୍ଲଗ୍‌ରେ। Bye bye, take care.